ອນນີ້ກຳລັງຊິອອກເດີນທາງ ລົດຕູ້ມາແລ້ວ ເດີນທາງໄປສະແຫວງບຸນຢູ່ທາງ ສປປ ລາວ. ແມ່ອອກແມ່ຕົນຖ້າແຊວໆ ມາຖ້າຕັ້ງແຕ່ເຊົ້າ. ລົດຖອຍເຂົ້າມາແລ້ວ ທຽບທ່າແລ້ວ ກຳລັງຂົນຂອງຂຶ້ນລົດ ສຳພາລະ ມີໝ່ອງເກັບ. ໂອ້ຍ ໄຄຢູ່ດອກ ແນວຕຽມໄວ້ຫຼາຍຢູ່. ເອົາມາຂຶ້ນເດີ ຂອງຜູ້ໃດນະ ຢ່າມັນລືມເດີ. ຕອນນີ້ກໍເດີນທາງມາເຖິງຈັງຫວັດມຸກດາຫານ ແວະຊື້ກັບຂ້າວ ກ່ອນທີ່ຈະໄປເຖິງສະພານຂ້າມແມ່ນ້ຳໂຂງ ໄທລາວ. ນີ້ກໍຢູ່ທີ່ໜ້າໂຮງພະຍາບານ. ຕອນນີ້ກໍເດີນທາງມາຮອດຈຸດທີ່ຂ້າມສະພານແລ້ວ ພະຍານາກ ພະຍານາກ ສະພານ ດຽວລົດຊິລ້ຽວວົນຂຶ້ນໄປຂ້າງບົນ. ເວົ້າງ່າຍໆ ແນວນີ້ເນາະ ເຮົາບໍ່ໄດ້ຕື່ນເຕັ້ນຫຍັງ ແຕ່ຄົນມັນຢູ່ກະເປົາພຸ້ນນະ. ຢ່າດອກ ໃຫຍ່ວ່າຊັ້ນ ໃຫຍ່ລົງທີ່ກົມນີ້ລະ. ໂອ້ ລົດຄືຫຼາຍແທ້ລະບັດນີ້ ກຳລັງຊິຂ້າມ ຕມ. ໂອ້ ຕ້ອງອາຈານເຈີສາຍໆ ຈັກໜ່ອຍ ແມ່ນຈິດເງົາ. ເຮັດຕຳຫຼວດລົດດັບ ອັນຜູ້ຂັບນະມີຜູ້ດຽວ ຕົວນີ້ມີຜູ້ດຽວ. ຕອນນີ້ກຳລັງຊິຂ້າມສະພານໄປຍັງປະເທດລາວ. ໄປລາວ ຢູ່ລາວ ຢູ່ລາວຫ້າມຖ່າຍຮູບເດີ ຢູ່ດ່ານລາວເດີ. ໄປລາວ ຢູ່ດ່ານລາວ ຫ້າມຈັບໂທລະສັບເດີ ເດັດເດີ ໂທລະສັບເດີ ດ່ານລາວເດີ ຂ້າມລາວ ຫ້າມຖ່າຍເດັດຂາດ. ໄປລາວ ໄປຫຼິ້ນລາວກ່ອນຈັກບາດ ຂ້ອຍເຫັນມັນຈະຕຶກ ມັນຢູ່ໃນແຂວງນີ້ ເຫັນບໍ່ ຂ້າມຮອດກາງສະພານ. ໂອ້ ສະພານເພິ່ນກໍໄດ້. ຕອນນີ້ກໍເດີນທາງມາຮອດ ສປປ ລາວ. ອັນນີ້ຫຍັງອັນນີ້ນະ? ວົງວຽນໄດໂນເສົາ ວົງວຽນໄດໂນເສົາ ວົງວຽນໄດໂນເສົາ. ບໍ່ເຫັນດອກໄດໂນເສົາກໍໄດ້ ຈັກຢູ່ໃສ? ໂອ້ ຢູ່ພີ້ ໄດໂນເສົາຢູ່ຝັ່ງທາງພີ້. ວົງວຽນໄດໂນເສົາ. ນີ້ນະ ຕົງໄປນີ້ເປັນສາຍເກົ່າ. ເຮົາຊິເດີນທາງໄປໝ່ອງໃດກ່ອນ? ພະທາດໂພນ ໄປພະທາດໂພນ. ອັນນີ້ຢູ່ສະຫວັນນະເຂດ ຂ້າມມາຢຽບແຜ່ນດິນຝັ່ງປະເທດລາວ. ແລ້ວມາແວະຢູ່ຕະຫຼາດດົງເນາະຄັບ ເບິ່ງສິນຄ້າ ຂອງປ່າ. ໂອ້ຍ ແມງແຄງ ແມງແຄງໄຂ່ມົດແດງວ່າຊັ້ນ. ດຽວໄປຮອດພະທາດໂພນຈັ່ງຊິຖ່າຍໃຫ້ເບິ່ງອີກເທື່ອໜຶ່ງ. ໂອ້ ຕໍ່ໄປຄືວົງວົນ ວົງວຽນອາຊຽນ ວົງມົນ ວົງມົນ ວົງມົນອາຊຽນ ເອີ້ນວົງມົນເນາະ ພາສາລາວ. ສວນສາທາລະນະສະຫວັນນະເຂດ. ອອກຈາກວົງວຽນ ຢູ່ຂວາມືນີ້. ໂອ້ ສວນເຂົ້າໄປສອນ ຖະໜົນຫົນທາງກໍດີນະ ສະດວກສະບາຍແຮງ. ໃກ້ຊິຮອດແລ້ວບໍ່ນີ້? ເຫຼືອອີກຫວ່າງ 20 ໂລນີ້. ເດີນທາງມາໄດ້ເລີຍເຄິ່ງທາງແລ້ວ ເຂົ້າມາໃນເຂດແຍກມາຈາກຖະໜົນໃຫຍ່. 16 ໂລ ອີກ 16 ອີກ 16 ໂລຮອດພະທາດໂພນ. ຍັງເປັນປ່າ ຍັງມີປ່າ ມີຫຍັງຢູ່. ເຂົາມີສວນເນາະ ແຕ່ມີແຕ່ໄຮ່ນາໃນແຂວງສະຫວັນນະເຂດ ບໍ່ຄ່ອຍມີເຫັນສວນ. ກ່ອນຊິເຂົ້າໄປໃນພະທາດໂພນ ແວະເຂົ້າເບິ່ງຄວາມຈະເລີນໃນໝູ່ບ້ານ ພາຍໃນໝູ່ບ້ານ. ໂອ້ ບ້ານມີເຮືອນຫຼັງ ມີແຕ່ຫຼັງໃຫຍ່ໆເດ້. ເທຄອນກຣີດຢ່າງດີ. ຕິດໆ. ໂອ້ ຊິມາກິນຫຍັງຢູ່ນີ້ເນາະ ມັນກໍເຂົ້າໄປກິນທົ່ງນາພຸ້ນແຫຼະ. ໂອ້ ນີ້ບໍ່ ອັນນີ້ໜອງນ້ຳໃຫຍ່. ໂອ້ ຕອນນີ້ກໍມາເຖິງສະຖານທີ່ພະທາດໂພນ ສັດທາຍາດໂຍມກໍພາກັນມາຖ່າຍຮູບ ຄົງຈະມາຈາກຫຼາຍສະຖານທີ່ ຫຼາຍໝ່ອງຫຼາຍບ່ອນ. ດຽວຊິພາເລາະເບິ່ງຮອບໆ. ຍາດໂຍມທີ່ມານຳກັນກໍກຳລັງນະໄຫວ້ພະທາດໂພນນະ ໄດ້ຂັນໝາກເບັກມາຄົນລະຄູ່. ຢອດເງິນໄທກໍໄດ້ ເງິນຫຍັງກໍຢອດເງິນໄທແລ້ວແຮ່ງໄດ້ຫຼາຍ. ໄທກໍໄດ້ດອກ ມາລະເບິ່ງຢູ່ໃນໃສບໍ່ເປັນດອກ ໂອ້ຍ. ອັນນີ້ເປັນບັນຍາກາດຮອບໆພາຍໃນວັດ. ທາງຫຼັງກໍຊິເປັນສະນ້ຳ ຫຼັງພະໃຫຍ່ ຫຼັງຫໍລະຄັງ. ສ່ວນນີ້ກໍຈະເປັນວິຫານ ຂ້າງໃນກໍງາມໆ ເປັນວິຫານ ແລ້ວກໍກຳລັງສ້າງປັບປຸງສາລາອີກຫຼັງໜຶ່ງ ຄົນລະຝັ່ງ. ນີ້ຝັ່ງທີ່ມັນເປັນແມ່ນ້ຳ ໃນສ່ວນຂອງພະທາດໂພນ ລາດຊີເມັນຢ່າງດີ ມີຄ້ອງໃຫຍ່ພ້ອມສອງອັນ ຮຽງກັນໃຫ້ຜູ້ທີ່ມາທຳບຸນໄດ້ມາຕີຄ້ອງ. ອັນຢູ່ຂ້າງກຸຕິສາລາ ຢູ່ຕົງໜ້າພະທາດໂພນ ທາງຊິເປັນທາງທິດເໜືອເນາະ ເປັນສາລາຢູ່ຂ້າງພະທາດໂພນ ເປັນຍາດໂຍມເຂົ້າມາແລ້ວ ມາ ບາງຄົນມາແກ້ບົນ ມາຕໍ່ຊະຕາ ຕໍ່ຊະຕາ ມາແກ້ບົນຕໍ່ຊະຕາ ຢູ່ໃນສາລາມີຫຼວງພໍ່ສອງຮູບມາເຮັດນ້ຳມົນຕໍ່ຊະຕາໃຫ້ເຂົາຢູ່ ຄົນມາແບບບໍ່ຂາດສາຍເລີຍ ຂະໜາດມາຕັ້ງແຕ່ເຊົ້າ ມາບໍ່ຂາດສາຍ ຊ່ວງສາຍໆມາແຮ່ງຫຼາຍ ບໍລິເວນວັດກໍກວ້າງຂວາງ. ນີ້ເປັນພຽງແຄ່ໃນວັດ ທາງນອກທີ່ ໃນທາງນອກວັດອີກຫຼາຍ ຈະມີຊຸມຂາຍຂັນໝາກເບັງ ທາງເຂົ້າທັງສອງທາງ. ອັນນີ້ເປັນປ້າຍເຂົາຂຽນທີ່ໄປທີ່ມາຂອງພະທາດໂພນ ແຕ່ວ່າເຂົາບໍ່ໄດ້ຂຽນ ຕົວນີ້ມັນໜ້າຊິລົບເອົາ. ບໍລິເວນຮອບໆ ເບິ່ງຫຼາຍໆມຸມເນາະ ເອົາໃຫ້ເບິ່ງ ເພາະວ່າຊ່ວງນີ້ຖ່າຍໄປນຳບໍ່ໄດ້ບັນຍາຍ. ພະທາດໂພນກໍບໍ່ໄດ້ໃຫຍ່ປານໃດນະ ແຕ່ກໍເປັນທີ່ເຄົາລົບສັກກາລະທີ່ນັບຖືຂອງຄົນໃນ ສປປ ລາວ ແລ້ວກໍຄົນໄທກໍໄປຫຼາຍຄືກັນ ໄປໄຫວ້ພະທາດໂພນ ພະທາດອີຫັງ. ອັນນີ້ພະທາດໂພນຢູ່ຫ່າງຈາກໂຕສະຫວັນນະເຂດໄປປະມານ 60 ກວ່າໂລ. ຖະໜົນຫົນທາງກະທາງລາດຢາງມາຕະຫຼອດ ແຕ່ເປັນທາງສວນເລນເນາະ ການເດີນທາງກະຂັບລົດໄວບໍ່ໄດ້ ເພາະວ່າມັນມີລົດແລ່ນສວນກັນ. ເປັນທີ່ຖ່າຍຮູບ ອ່ານບໍ່ອອກ ຈັກເຂົາຂຽນວ່າຈັ່ງໃດ. ທາງຫຼັງກໍຈະເປັນອຸໂບສົດ ຝັ່ງທາງພຸ້ນໄປບໍ່ຮອດ ເຂົາກຳລັງກໍ່ສ້າງ ເລີຍບໍ່ໄປ ສຽງມັນດັງ. ສາລາຫຼັງບັກໃຫຍ່ ຊ່ວງນີ້ຄົນບໍ່ທັນຫຼາຍປານໃດ ກໍເລີຍມີໂອກາດໄດ້ຖ່າຍຮູບ. ຢູ່ໝ່ອງນີ້ກໍຊິເປັນຈຸດເຂົາໃຫ້ບູຊາຂັນໝາກເບັງ. ບັນຍາກາດກໍຮົ່ມລື່ນດີຢູ່ ຕົ້ນໄມ້ໃຫຍ່ບໍ່ຄ່ອຍຫຼາຍປານໃດ ແຕ່ກໍບັນຍາກາດດີ. ມີຄົນມາຖ່າຍຮູບພ້ອມ ຜູ້ໃດບໍ່ຖືກ້ອງຖືຫຍັງມາກໍມາບໍລິການຖ່າຍພາບ ລາຄາກໍຍ່ອມເຍົາ ເປັນກັນເອງ. ຊົມບັນຍາກາດຮອບໆນະ ຜູ້ໃດບໍ່ເຄີຍມາ. ຖານທີ່ຕໍ່ໄປ ເຮົາອອກມາຈາກພະທາດໂພນແລ້ວ ດຽວອອກມາຈາກສະຫວັນນະເຂດ ໄປພະທາດຫິນຮັງຕໍ່ ປະມານ 10 ກວ່າໂລ. ຕອນນີ້ກໍເດີນທາງມາໃກ້ຊິຮອດແລ້ວ ເຫຼືອອີກບໍ່ກີ່ຮ້ອຍເມັດກໍຮອດພະທາດຫິນຮັງ. ບັນຍາກາດຂ້າງໆເປັນປ່າ ໂອ້ ດີຄັກເດີ. ຊິເຮັດຊົງແບບ ທາງຄອນກຣີດຢ່າງດີເລີຍກ່ອນຊິເຂົ້າ. ດຽວເຂົ້າໄປຮອດໃກ້ໆ ຖ່າຍອີກຮອບໜຶ່ງ. ຄືກັນເລີຍ. ຮອດບໍລິເວນວັດ ອັນນີ້ເປັນບໍລິເວນໄວ້ຈັດງານ ມີງານເທດສະການ. ເປັນເດີມໆ ຂ້າງໜ້າເປັນວັດ ຕົວນີ້ ວັດຕົວນີ້ໃຫຍ່ເນາະ ຄ້າຍໆວັດພະທາດພະນົມ ຄ້າຍໆກັນ ແບບພະທາດພະນົມເລີຍ. ແຖວນີ້ຍັງໃຊ້ລົດອີແຕັກໆ ແກ່ໝາກແຕງໂມ. ເອົາລົດເຂົ້າໄປບໍ່? ລົງຈາກລົດບໍ່ໄດ້ນະ ຄານລອບກັບ ກັບມາຈາກພະທາດໂພນ ມາແວະພະທາດຫິນຮັງ. ອັນນີ້ຢູ່ບໍ່ໄກຈາກສະຫວັນປານໃດນະ. ຍ່າງເຂົ້າຂ້າງໃນເຮັດ ໂອ້ຍ ເຮັດດີຄັກເດ້. ອ່ານບໍ່ອອກເນາະ ຈັກເຂົາຂຽນວ່າຈັ່ງໃດ ຂ້າງໃນ ພະທາດອິງຮັງ. ບັນຍາກາດຂ້າງໃນ ເອົາ ຂ້າງໃນບໍ່ໄດ້ເປັນວັດຕົວນີ້ ສະຖານທີ່ໂລ່ງ. ໂອ້ ຂ້າງນີ້ຈະເປັນພະ ທີ່ເຫັນເປັນນັ້ນມີແຕ່ພະທັງໝົດເລີຍນະ. ທີ່ເຫັນເປັນກຳແພງມາມີແຕ່ພະລຽງ. ຄົນຫຼາຍ ຄົນຫຼາຍ. ຂ້າງໃນ ດຽວໄປເບິ່ງໃກ້ໆ ນີ້ພະທາດ. ມື້ນີ້ຄົນບໍ່ຄ່ອຍມີປານໃດເນາະ ບໍ່ມີນັກທ່ອງທ່ຽວ. ຕໍ່ໄປກໍຈະເຂົ້າໄປນະມັດສະການພະທາດອິງຮັງ ໄປທາງໃດ. ໂອ້ ເພິ່ນກໍຖ່າຍຄລິບຄືກັນ. ອັນນີ້ກໍເປັນທີ່ບັນຈຸສາລີລິກະທາດຂອງພຸດທະເຈົ້າອີກສະຖານທີ່ໜຶ່ງ ສຳລັບພະທາດອິງຮັງ ແຕ່ວ່າບໍ່ຮູ້ວ່າເປັນສ່ວນໃດ ບໍ່ຕ້ອງເຂົ້າໄປໃນເດີ ສ່ວນໃດຂອງພະທາດ. ຜູ້ຊາຍເຂົ້າໄດ້ ແນວວ່າເຂົ້າບໍ່ໄດ້. ມີແຕ່ຍາຄູ ແມ່ອອກແມ່ຕົນກໍໄຫວ້ພະທາດອິງຮັງ ແຕ່ວ່າເຂົາບໍ່ໃຫ້ໄຫວ້ທາງໃນເນາະ ໃຫ້ຢູ່ທາງນອກ. ສຳລັບຜູ້ຊາຍກໍເຂົ້າມາທາງໃນ ບໍລິເວນພາຍໃນພະທາດໄດ້ ແຕ່ວ່າພະທາດທາງໃນເຂົ້າໄປເບິ່ງບໍ່ໄດ້ ເຂົາປິດລັອກໄວ້. ບໍ່ໄດ້ໃຕ້ບໍ່ ບໍ່ໄດ້ໃຕ້ຢູ່ນີ້. ອັນນີ້ເພິ່ນ ເຂົາເອົາກະດູກຫຍັງມາໄວ້ໃນອັນນີ້ເພິ່ນນະ? ກະດູກສັນຫຼັງ. ກະດູກສັນຫຼັງ. ອໍ ອັນນີ້ເປັນທີ່ໄວ້ກະດູກສັນຫຼັງ ສາລີລິກະທາດນີ້ ສ່ວນກະດູກສັນຫຼັງ. ກາບໄຫວ້ຂໍພອນແລ້ວເນາະ ຖ້າທ່ານໄດ້ເດີນທາງ ເລາະເບິ່ງລອບໆ ກໍບໍ່ສາມາດບັນຍາຍໄດ້ເນາະ ຈັກວ່າຈັ່ງໃດ. ເປັນສິລະປະສະໄໝເກົ່າ ເຂົາວ່າສ້າງມາພ້ອມໆກັນກັບທາງພະທາດພະນົມ. ແຕ່ພະທາດພະນົມເຂົາບູລະນະຫຼາຍເທື່ອແລ້ວ. ສະຖານທີ່ງຽບເນາະ ມື້ນີ້ງຽບ ບໍ່ມີ ໂຍມບໍ່ຫຼາຍປານໃດ ບໍ່ຄືພະທາດອິງຮັງ ພະທາດອິງຮັງ ໂອ້ ພະທາດໂພນຄົນຫຼາຍ. ອັນນີ້ບໍ່ຄ່ອຍມີຄົນປານໃດ. ດຽວຈະເດີນດູລອບໆບໍລິເວນ. ອັນນີ້ທາງທິດຕາເວັນຕົກ. ໄປກ່ອນໜ້ອຍ. ສະຖານີຕໍ່ໄປ ດຽວພາຍາດໂຍມເພິ່ນໄປເບິ່ງພະອົງຕື້ເພິ່ນ. ໂຍມເພິ່ນບອກວ່າພະອົງຕື້ເປັນຈັ່ງໃດ? ເອົາ ກໍໄປຫຍັງວ່າ ຕົງໄປ ຕົງໄປ ເພິ່ນເຂົ້າປະຕູ. ໂອ້ຍ ກໍມານຳກັນ ມາຖາມກັນ. ດຽວພຸ້ນ ຂ້າງໜ້າພຸ້ນ ພຸ້ນ ທາງສາລາພຸ້ນ ສາລາໃໝ່ ເຂົ້າຂ້າງໜ້າ. ອັນນີ້ເປັນ ນີ້ໜ້າຈະເປັນບໍລິເວນວັດ ກວ້າງຂວາງແຮງເດີ. ໂອ້ຍ ເບິ່ງແດ່ ສະຖານທີ່ກວ້າງຂວາງ ເວລາຈັດການຈັດງານນີ້ ໂອ້ ຄົນເຕັມນີ້ຄືຊິບັນຈຸຄົນໄດ້ ໜ້າຊິຫຼາຍໝື່ນຫຼາຍແສນຢູ່. ໄປເບິ່ງພະອົງຕື້ເນາະ ເພິ່ນວ່າພະອົງຕື້. ສາລາ ໂອ້ຍ ພາບອາດຊິສັ່ນຈັກໜ່ອຍເດີ. ຂ້າງບົນ ໜ້າຈະເປັນສາລາຫໍ ສາລາສະໄໝເກົ່າ. ເປັນກຸຕິສະໄໝເກົ່າ. ເອົາ ມັນຢູ່ຂ້າງບົນນີ້ບໍ່? ໄປ ຂຶ້ນໄປ ເຂົ້າໄປຖວາຍສັກກາລະ ໄປກາບໄຫວ້ພະອົງຕື້ເພິ່ນ. ຕື້ກະ ຕື້ 10 ລ້ານເນາະ ຕື້ເນາະ. ໄປ ຂຶ້ນໄປ ຂ້າງຫຼັງ ເຫັນຂ້າງໜ້າແລ້ວ. ແຕ່ມື້ນີ້ຖືວ່າອັນນັ້ນຢູ່ ເພາະວ່າມັນບໍ່ມີຄົນມາຫຼາຍ ເປັນໂອກາດອັນດີ. ສ່ວນນີ້ບໍ່ມີໃຜເຂົ້າມາ. ໂອ້ ເຂົ້າມາທາງໃນ ມັນເອີ້ນຫຍັງ? ເອີ້ນວິຫານ ເອີ້ນໂບດ. ເຂົ້າມາສຽງກ້ອງ ເປັນພະອົງຕື້ ສ້າງມາ ໜ້າຈະສ້າງມາຈາກທອງສຳລິດ. ຮົ້ວ ສະຖາປັດຕະຍະກຳ. ອັນນີ້ກໍເປັນເນາະ ພາບຈິດຕະກຳທີ່ຂຽນໄວ້ ກ່ອນທີ່ພະພຸດທະເຈົ້າຈະອອກບວດ ໃນກິລິຍາຕ່າງໆ. ສຽງອາດຈະສະທ້ອນເນາະ ເພາະມັນເປັນຫ້ອງ. ມາ ແມ່ອອກມາ ເຂົ້າມາໄດ້ຢູ່ດອກອັນນີ້. ໂອ້ຍ ສຽງເວົ້າບໍ່ແມ່ນໃສ່ເອໂຄ 100 ຊັ້ນ. ບໍ່ມີງານເນາະ ເຂົາເລີຍບໍ່ໄດ້ມາທຳຄວາມສະອາດ ກໍບໍ່ເປັນຫຍັງ. ເປັນພະສະໄໝໂບລານ. ກໍອະນຸໂມທະນາສາທຸບຸນກັບທຸກທ່ານທີ່ເຂົ້າມາເຫັນຄລິບນີ້. ຢູ່ນີ້ ຢູ່ທີ່ນັ້ນເດີ ຢູ່ນີ້ ຢູ່ວັດພະທາດອິງຮັງ